နာမည်မှာတရိုးသားမောင်ဆန်တုပ်ဖြစ်ပါတယ်။တယံရော့အခါဥဖိုးခင်ဆိုသောစက်ပိုင်ရှင်တယောက်၌မှတ်ပန်းလာဆိုသောလှပသောသမီးကလေးတယောက်ရှိလေ၏။ဥဖိုးခင်သည်မှတ်ပန်းလာအရွယ်ရောက်လာ၍တင့်တော်သူကိုတွေ့ရှိပါကလက်ဆက်ပေးစားမည်ဟုစိတ်ကူးထားလေ၏။မကြာမီတနေ့၌မောင်ဆန်တုပ်ဆိုသူကမှတ်ပန်းလာကိုလက်ထက်၍တောင်းယူလိုပါကြောင်းဖခင်ဥဖိုးခင်ထံခွင့်တောင်းလာလေ၏။ဥဖိုးခင်လည်းမောင်ဆန်တုပ်ကိုကြိရှုအကဲခတ်တော်အခါ၌မောင်ဆန်တုပ်သည်လူချမ်းသာတစ်ယောက်ဖြစ်သည်ဟုထင်မြင်၍သမီးမှတ်ပန်းလာနှင့်တဘောသူကလက်ထက်ပေးရန်ကတိထားလိုက်လေ၏။မှတ်ပန်းလာသည်ဖခင်ကတဘောသူနေတော်လဲမောင်ဆန်တုပ်ကိုမနစ်ချိုက်ပေ။မောင်ဆန်တုပ်ကိုမြင်တိုင်းမှတ်ပန်းလာသည်အကြောင်းမတိထိတ်လန့်နေမိလေ၏။မကြာမီတနေ့၌မောင်ဆန်တုပ်ကမှတ်ပန်းလာကိုမှတ်ပန်းလာလက်ထပ်ပွဲမကျင်းပခင်မှာကျုပ်တို့နေအိမ်ကိုတစ်ခေါက်လောက်လာလေပါဖိတ်ခေါ်လေ၏။မှတ်ပန်းလာလည်းမောင်ဆန်တုပ်ကိုသဘောမကျသဖြင့်ကျမလာလေရအောင်ရှင်တို့နေတဲ့အိမ်ကိုမသိပါဘူးပြန်ပြောလိုက်လေ၏။ထိုအခါမောင်ဆန်တုပ်ကကျုပ်တို့နေအိမ်ကိုလာဖို့မခက်ပါဘူးကွယ်ဟိုတောထဲမှာရှိတာပေါ့မင်းလာရင်လမ်းတိရအောင်လမ်းတစ်လျှောက်လုံးမှာပြာမုံတွေဖြူးချထားပါမယ်လာတာလာခဲ့ပါကွယ်မှားထားခဲ့လေဤနောက်တနေ့၌မှတ်ပန်းလာသည်မောင်ဆန်တုပ်နေအိမ်တို့သွားရန်သောဆက်၌ပြာမုံများချထားသည်ကိုကြည့်ကရှောက်လာခဲ့လေဤမှတ်ပန်းလာသည်ထိုတို့လာနေရင်းမှသူယူဆောင်လာသောကြောက်ခဲကလေးများကိုနှခဲကြချကမှတ်သားထားခဲ့လေ၏ထို့တို့မှတ်ပန်းလာဆက်လက်၍သွားတော့အခါညနေဆောင်အချိန်၌တောထဲတွင်အင်္ဂလိပ်တစ်စောင်ကိုတွေ့ရှိရလေ၏မှတ်ပန်းလာလည်းထိုအင်္ဂလိပ်ရှိရာသို့သွားတော့အခါအိမ်ထဲမှရှိသောငှက်လောင်အင်္ဂလိပ်တစ်ခုထဲမှတာလိကာလေးတစ်ကောင်ကမပန်းလာမပန်းလာမြင်းမြန်ပြန်มาပြဓမြနေတဲ့အင်္ဂီဟာလာဖို့မသိမညအခါမပြန်သေးဘေးတွေ့မလေးစီး၍ပြောလိုက်လေ၏မပန်းလာလေတာလိကာကလေးပြောဒီကိုနားမထောင်ပဲအင်္ဂလိပ်ထဲတို့ဝင်သွားတော့အခါအင်္ဂလိပ်မှာအလွန်မောင်မဲတိတ်ဆိတ်နေလေ၏ထိုနောက်မှတ်ပန်းလာလေအင်္ဂလိပ်အောက်ထက်ရှိမြေတိုက်ထဲသို့ဆင်း၍ကြည့်တော့အခါအဖွားအိုတယောက်ကိုတွေ့ရလေ၏မှတ်ပန်းလာကအဖွားအိုအားအဖွားရေဒီမှာကိုစံတုပ်ဆိုတာမရှိဘူးလားရှင်မေးလိုက်လေ၏ထိုအခါအဖွားအိုကကြံကြံဖန်ဖန်အေးဘယ်ကလာရှိရမှာလဲဒီအိမ်ဟာဓမြတွေနေတဲ့အိမ်ပဲဟေ့ဓမြတွေဟာတမညဓမြတွေမဟုတ်ဘူးလူသားစားတဲ့ဓမြတွေမိန်းကလေးဒီမှာမနေနဲ့သူတို့ပြန်လာကြရင်မိန်းကလေးကိုတက်ပြီးစားကြလိမ့်မယ်လာအဖွားနောက်ကိုလိုက်ခဲ့ဟောဒီအရက်စီကြီးထဲမှာပုံးနေပြီတော့ညာကျမငါတို့ထွက်ပြေးကြတာပေါ့ပြောကမှတ်ပန်းလာကိုဝတ်ထားလိုက်လေ၏ညာကျတော့အခါမှတ်ပန်းလာသည်ဓမြများပြန်လာကြသည်ကိုတွေ့ရလေ၏ဓမြများထဲ၌သူနှင့်ဆိတ်ဆက်ထားသောမောင်ဆန်တုပ်ကိုတွေ့မြင်ရသောအခါမှတ်ပန်းလာသည်များစွာထိတ်လန့်အံ့ဩနေလေ၏သူတို့သည်မိန်းကလေးတစ်ယောက်ကိုခေါ်လာကြလေ၏မှတ်ပန်းလာလည်းပို၍အံ့ဩကာအရက်စီကြီးထဲမှနေ၍ချောင်းကြည့်နေလေ၏ဓမြများသည်ခေါ်လာသောမိန်းကလေးကိုအရက်ဖြူတစ်ခွက်တိုက်လေ၏ထို့နောက်အရက်ညီတစ်ခွက်တိုက်လေ၏ထို့နောက်အရက်ဝါတစ်ခွက်တိုက်ပြန်၏အရက်သုံးခွက်တိုက်ပြီးသောအခါဓမြများသည်မိန်းကလေးကိုစင်ပေါ်၌ဓာဖြင့်ခုတ်ပိုင်းကြလေ၏ထို့တို့မိန်းကလေးကိုခုတ်ပိုင်းပြီးသောအခါဓမြတယောက်ကမိန်းကလေး၏လက်တစ်ဖက်မှရှိသောလက်စွပ်ကလေးတစ်ခွင်းကိုမြင်၍လက်ချောင်းကလေးကိုဖြတ်လိုက်သောအခါလက်ချောင်းကလေးသည်မှတ်ပန်းလာရှိရာသို့ဆင်သွားလေ၏ထို့သို့ဆင်သွားသောအခါဓမြတယောက်ကလက်ပြက်ကလေးကိုထား၍ရှာလေ၏တို့ရာတွင်မတွေ့ရသဖြင့်မှတ်ပန်းလာပုံနေသောအရက်စီရှိရာသို့ရှာရန်ထလာလေ၏ထိုအခါအဖအိုကြီးကဟေးမောင်ရင်ဒီမှာမရှိပါဘူးကွယ်မင်းလက်ကလေးကိုနောက်မှပဲရှာပါ
ลาบิเสียเต้าบ่าวมันน่ะมาช้าจ้าระบ่ไม่รู้เล็บเจ๊กเลยเผื่อกูมาไม่ชอบไหนมาบูเปล่าเลยอีทุกจังทุกอย่างเลยไม่เป็นไรสิอาตุเสียยังไม่ลาท้อไปพ่ออุปยิสินท่าตัวซาตาเพียงยันเนี่ยเสียมีกูตาตอนนี้จ้าเลยอีตุรุดีพ่ออุก้าเสียเทือนไอเสียมีแต่จะใช้คาถาดีกูไม่ตีจ้าไปยาดกางยาวตัวเอ็คาทำยังไงเลย ไอ้สิมีเว่ยไอ้หมอจานี่จ้าเลยอีทุกเอ็คาพ่ออุเล่ไม่เป็นไรกูขออยู่ทำยังไงเนี่ยเอ็งก็เลยมาเรียนยันสวาทบีลาจ้าเลยอีแล้วเรื่องไม่เป็นไรดีเอ็งรู้ยังยังยามมึงมีกูจี้อะยามมึงมีมายากาศตัวเท่าไหร่ลีตาเว่ยเรื่องตาตัวเจ้าแล้วสับยาวนี่ดีกูตัวยาเลยอีทุกเอ็คาไม่เป็นไรเลยตัวลาจิงอะ ชาเมทาเคโตเจ้าเคกลิมยากุจิเวตุพาเคนเซนตุเปียนลาเคียลีอีนาวตันเองมันนันไนไม่เป็นไรอีนี่เองด้วยแล้วเธอป่วยจริงบ่ายสิสินดีใจอีเชิงเจ้าตัวเอ็คาดูดามังสันตุนี่ลูกพี่ยามยาเลยยาวสีลาจารีอีเอเดมยาส่งเลนอเอ็คามังสันตุกะไม่เป็นไรยี่ฮอริยาวนี่เดจูดูยี่เอเดมยากุเลเอ็คามาองกุเปียวไลลีอี ไม่เป็นไรเลยเขาเก่งสิเอ็งเห็นอะไรบ่จะมาก็สก้าสามีพี่บีมาเบ้เอ็งเห็นตาบาร์เลยพี่ก็เอเดมยังสียาดเวงเวงยืดทันเลยทุนน่ะไม่เป็นไรก็สตาร์ทเองเว้ยที่รู้สิจะมาเนี่ยก็ทุสันเองมาทุกคู่มาเขียบาร์เลยเอ็งมาเชื่อมาจะมาหาตัวจีดรอเหงาเจ้าตัวเด็ดเชื่อใจเชื่อมาเอ็งดีตัวจีเทมาเอ็งเลยทุกคู่ก็ตัวยาบี เอ็ดดี้อังกฤษเทมานี่เลยตาลีกาอังกฤษก็ไม่ใช่จะมาเจ้าตัวรอตาลีกาอังกฤษก็ต้องเชื่อเบาสูบยาเลยสิดูจะเชื่อเราไม่เป็นละไม่เป็นละยังยังเปลี่ยนมาเปล่าทำยังนี่ได้เองกี่ฮะลาบุไม่ได้มายังเอ็คฮะไม่เปลี่ยนได้เป็ดดีไม่เลยจะเชื่อเราไอ้ลูกสุราเบ้ถ้าเป็นแม่จะมาไม่เปลี่ยนแม่เอ็ดดี้อังกฤษเทโก้เวมิจิโด ในใต้เทมาพ่ออุดยากูตุยาเรศเอริพ่ออุกาจะมาโกยสิดีตะคูเทมาวัดทาบีสังจีไคนาเรเนี่ยจ้ารอทำยาริเปียนลาลากูตุยาลาโบเอริทำยาริเทมาฮอริดูดามังสันตุเลปารากูบูรุฮาเมงลิดยากูเพลาบีตาจ้ารอลักลิดพะกูฐานเอกเขาไล่เด็กค่ะเอริเล็บยากลีฮา จะมาให้ฉันคุยให้กูจะลาเขยเดเอริเล็บยากลีก้ารอฮอริเล็กลีบาเบชินจีจ้าบ้ามาเป็นลาดีเนี่ยก็ตุยูลาเขยโดเล็บยากลีกูทบยาลีอีแต่เนี่ยเอริเล็บยากลีกูทำยาริก้าท่าบีชาเมลูลูพ่ออุจิก้ามาชายาสิเบเอเจเทมาเอซีเทบีไตไลเดจูรุเอ็งโมจ้ารอจะมาทบยูลาเขยารอบ่ เอริลูจะมาเอ็งมาเมฆยาบาร์เลยสูบีสก้าสามีพี่รู้เนี่ยเอ็งเห็นตัวเอ็งค่ะทรูด้ามังสันตัวเลยมันนี่วันนอเวลทับไปมาทับยี่มีพี่เลยอีทรูเอ็งค่ะเอเดมยังก็ลูกังเห็นสังนี้ตัวทำยังมังสันตัวกูไปวิพันธ์สิไลจ่าเลยจะดี